ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເດິກໆ ພີ່ນ້ອງ ຕອນນີ້ 3 ທຸ່ມແລ້ວເນາະ. ບອຍຫາກະເມືອສົ່ງສາວລອຍພີ່ນ້ອງ ສາວລອຍເພິ່ນມາສົ່ງອັນເປ ສົ່ງຜ້າຫົ່ມຜ້າຮອງຫັ້ນລະ ບ່ອນນອນເຝົ້າໝູຄືນນີ້ພີ່ນ້ອງ. ມັນປ່ຽນບໍ່ທ່ວງບໍ່ທັນ ກະເລີຍໄດ້ນອນເຝົ້າໝູເນາະ ໄດ້ນອນເຝົ້າຢູ່ຄອກໝູພີ່ນ້ອງ. ນອນເຝົ້າຄົນດຽວ. ສາວລອຍຢູ່ບ້ານກັບອີ່ແມ່ ອີ່ແມ່ນະບອຍຊິໃຫ້ມາປ່ຽນຊ່ວງຍາມກາງເວັນເນາະ ຊ່ວງເຊົ້າພຸ້ນລະ. ບອຍເກືອໝູ ເກືອໝູຕອນເຊົ້າແລ້ວຈັ່ງຊິເມືອປ່ຽນລາວຈັ່ງຊີ້ນະ ໃຫ້ລາວເຝົ້າກາງເວັນ ບອຍກະຊິເຝົ້າກາງຄືນເນາະ. ບອຍກະຊິນອນພັກຍາມກາງເວັນພຸ້ນລະ ແບບເກົ່າພີ່ນ້ອງ ແບບທີ່ເຮົາເຄີຍເຝົ້າເນາະ. ເຮົາບໍ່ມີອັນນັ້ນກະເລີຍໄດ້ເຝົ້າພີ່ນ້ອງ ເຮົາບໍ່ມີກົງແບບກົງຄອດໝູ ບໍ່ແມ່ນກົງຄອດແມ ກົງແບບວ່າກົງຢູ່ກັບລູກໝູຫັ້ນນະ ມັນຊິມີກົງອີກແບບໜຶ່ງດອກ. ມັນມີໝູນີ້ແມ່ພັນ ມັນຊິມີກົງຄອດເນາະ ແລ້ວກະກົງຢູ່ກັບລູກຊີ້ນະ ມີສອງກົງເນາະ. ແຕ່ວ່າບອຍບໍ່ມີກົງຫັ້ນນະພີ່ນ້ອງ ກົງອັນນັ້ນກະມີ ຄັນຊື້ກະປະມານ 7-8 ພັນນີ້ພີ່ນ້ອງ ກົງທີ່ມັນຢູ່ກັບແມ່ກັບລູກຢູ່ນຳກັນນະ. ກົງຄອດນະບໍ່ແພງເນາະ ປະມານ 2-3 ພັນນີ້ແຫຼະ ກົງຄອດໝູເນາະ. ແຕ່ວ່າກົງອັນນັ້ນນະແພງພີ່ນ້ອງ ບອຍກະເລີຍບໍ່ໄດ້ຊື້ເນາະ ກົງທຳຄອດໝູ. ໂຕກົງຢູ່ກັບລູກນະມັນແພງໂພດ ກົງຄອດນະມັນຊື້ມາກະບໍ່ມີປະໂຫຍດພີ່ນ້ອງ ບໍ່ຄ່ອຍໄດ້ໃຊ້ດອກ ເພາະວ່າຄອກເຮົາມັນພັດບໍ່ໄດ້ກວ້າງຫັ້ນນະ ບໍ່ໄດ້ມີພື້ນທີ່ເຫຼືອເດ້ ເຮົາຊິເຮັດແບບຫຼາຍຢ່າງລວມກັນເນາະ ຍາກພີ່ນ້ອງ. ເຮົາກະເຮັດຕາມງົບຕາມສະຖານທີ່ເນາະ ດັດແປງເອົາເອງ. ບອຍຊິພາມາເບິ່ງລູກໝູພີ່ນ້ອງ ແລ້ວກະບ່ອນນອນບອຍພີ່ນ້ອງ ສະຖານທີ່ເນາະ. ເພິ່ນຫາກະກິນນົມແລ້ວພີ່ນ້ອງ ແຍກມັນອອກມານອນຜູ້ດຽວ. ອັນນີ້ບ່ອນນອນບອຍພີ່ນ້ອງ ນີ້ຄືບ່ອນນອນບອຍ. ບ່ອນນອນຄືຢູ່ບໍ່ພີ່ນ້ອງ? ສາວລອຍເພິ່ນເອົາອັນຜ້າຫົ່ມໃຫ້ນີ້ ອັນນີ້ຕັ່ງນັ່ງເຝົ້າໝູ. ສາວລອຍເພິ່ນເອົາບ່ອນນອນໃຫ້ ມາສົ່ງໃຫ້ ເອົາອັນທີ່ນອນມາສົ່ງໃຫ້ ໝອນກັບເປ ຜ້າຫົ່ມ. ນີ້ແຫຼະຄືບ່ອນນອນເຝົ້າຄືນນີ້ເນາະ ຄືນແລກ. ຊິໄດ້ນອນຈັກຄືນຍັງບໍ່ຮູ້ພີ່ນ້ອງ ດຽວຖ້າເບິ່ງໝູຫັ້ນລະ ເບິ່ງຕາມສະຖານະການວ່າຊັ້ນຊະ. ຄັນໝູແຂງແຮງກະນອນນຳມື້ ຄັນໝູຍັງບໍ່ແຂງແຮງກະນອນສອງສາມມື້ວ່າປານໄປເນາະ. ແຕ່ໝູຊຸດນີ້ມັນແຂງແຮງເບິດ ຄືຊິບໍ່ຍາກດອກ ເກີນສອງສາມມື້ດອກ. ນີ້ພີ່ນ້ອງ ເດັກໆກຳລັງນອນ ອາກາດໜາວເນາະ. ອາກາດໜາວພີ່ນ້ອງ ເປີດໄຟທຳຄວາມຮ້ອນໃຫ້ນີ້. ສະຫຼຸບໝູກະເຫຼືອແຕ່ຫົກໂຕເນາະພີ່ນ້ອງ ເຫຼືອເຈັດໂຕຈາກແປດ ສອງ ສີ່ ຫົກ ເຈັດ ເຫຼືອເຈັດໂຕຈາກແປດ ຕາຍໂຕໜຶ່ງເນາະ ມັນຫຼຸດອອກແຕ່ຄອກ. ເປັນຍ້ອນເຮົາບໍ່ລອບຄອບເອງແຫຼະພີ່ນ້ອງເອີຍ ບໍ່ວ່າຫຍັງດອກ ຍ້ອນເຮົາບໍ່ລອບຄອບແດ່ເນາະ ກະເລີຍຕາຍໄປ. ໂອ້ ເສຍດາຍຈ່ອຍໆ ພີ່ນ້ອງ ກວ່າຊິລ້ຽງໃຫຍ່ ກວ່າຊິໄດ້ລູກໝູບໍ່ແມ່ນງ່າຍເນາະ. ບອຍກະເລີຍປ່ຽນພີ່ນ້ອງ ມາໃຫ້ນອນຄອກໄມ້. ຫວ່າງເວັນນີ້ນະ ບອຍບໍ່ໄດ້ໃຫ້ນອນຄອກນີ້ ເພາະວ່າຄອກນີ້ມັນມຸ່ນ. ບອຍຫາວ່າມາລອບຄ່ຳແລ້ວ ບອຍຊິແປງແລ້ວມາໃຫ້ຢູ່ຄອກນີ້ວ່າ ບອຍລະໃຫ້ຢູ່ກ່ອງໂຟມໄປກ່ອນ. ບາດນີ້ມັນປີນອອກແຕ່ກ່ອງໂຟມ ແລ້ວກະອອກໄປໃສ່ໝູໂຕນັ້ນສວບ ບາດນີ້ຈັ່ງຕາຍໂຕໜຶ່ງ. ໝູໂຕຕາຍນັ້ນໂຕບັກໃຫຍ່ເດີພີ່ນ້ອງ ໂຕໃຫຍ່ກວ່າໝູ ຕາຍ. ໂອ້ ເນາະ ບໍ່ໂທດໃຜດອກພີ່ນ້ອງ ໂທດເຮົາເອງນີ້ລະ ເພາະໂຕເຮົາເອງເບິດລະ ອີ່ຫຍັງກະ ທີ່ບໍ່ລອບຄອບກັບ ທີ່ວ່າເປັນອຸບັດຕິເຫດກະວ່າໄດ້ເນາະ ເຮົາກະບໍ່ຮູ້. ແລະຄອກໂຕນັ້ນກະຄິດວ່າມັນແໜ້ນແລ້ວ ແທ້ໆມັນເປັນຮູຢູ່. ໝູໂຕນັ້ນນະມັນແຫ່ນ ມັນແຫ່ນ ມັນແຫ່ນບ່ອນປະຕູມັນນະ ຈົນຫ້ຽນເບິດ ມັນຈັ່ງພໍດີໝູນ້ອຍລົ້ມເຂົ້າບາດ ພໍດີເໝາະເຈາະໂລດພີ່ນ້ອງ. ອັນນີ້ກະມຸ່ນ ບອຍກະວ່າ ສາເຫດທີ່ບ່າວອ້ອຍເມືອ ປົກກະຕິນະກະຊິບໍ່ໄດ້ເມືອດອກພີ່ນ້ອງ ກະຊິຜູ້ໜຶ່ງເຝົ້າຜູ້ໜຶ່ງຢູ່ຫັ້ນລະ ກິນເຂົ້າກະແຕ່ລະລອບ ເຫັນບໍ່ ຄືລອບກ່ອນໝູໄດ້ລູກ ບ່າວອ້ອຍກະຊິຢູ່ ບັງເອີນຊະ ຫຼອດໄຟນີ້ກະເສຍເນາະ ຫຼອດໄຟເສຍ ແລ້ວກະຢາປ້າຍປາກກະເບິດ ຫຼາຍຢ່າງ ບ່າວອ້ອຍກະເລີຍຟ້າວເມືອນຳກັນ ແລ້ວກະຟ້າວແລ່ນໄປຊື້ຫຼອດໄຟທຳຄວາມຮ້ອນຢູ່ເນາະ. ຫຼອດໄຟນີ້ບ່າວອ້ອຍກະມີສຳລອງຢູ່ເດ້ ແຕ່ວ່າໂຕສຳລອງນະ ທີ່ເກັບໄວ້ນະ ມັນມາໃຊ້ບໍ່ໄດ້ ມັນເປີດແລ້ວ ແລ້ວບໍ່ຮຸ່ງ. ແທ້ໆນະ ມັນບໍ່ໄດ້ຕາຍເລີຍພີ່ນ້ອງ ແຕ່ວ່າເຮົາພໍເກັບໄວ້ດົນແລ້ວ ພໍມາໃຊ້ແບບເປີດບໍ່ໄດ້ ມັນພັດໝໍເຈາະອີກ ຈຳເປັນຕ້ອງໄດ້ແລ່ນໄປຊື້ອີກພີ່ນ້ອງ ກະເລີຍທີ່ເຫັນຫັ້ນລະ. ກະເລີຍເສຍລູກໝູໄປໂຕໜຶ່ງພີ່ນ້ອງເນາະ. ຢ່າມັນເນາະ ຖືວ່າເປັນບົດຮຽນ ຖືວ່າເປັນບົດຮຽນເຮົາ. ຄິດວ່າຖ້າ ບ່າວອ້ອຍກະຄິດຢູ່ເດ້ ຖ້າເກີດວ່າລູກໝູມັນອອກແຕ່ນີ້ນະ ມັນຕ້ອງຢູ່ແຖວນີ້ຫວາ ປະຕູນີ້ກະບໍ່ມີ ປະຕູໂຕນີ້ກະ ຕອນຈັບໝູຂຸນແລ້ວກະຫັກ ເຫຼັກມັນຫັກ ກະບໍ່ໄດ້ແປງໃໝ່ ມັນພັດມາໄດ້ຊ່ວງທ່ຽງພໍດີພີ່ນ້ອງ. ເປັນຍ້ອນເຮົາຫັ້ນແຫຼະປະໝາດໂພດ ບໍ່ລອບຄອບເນາະ ຊິວ່າແນວໃດລະ ໂທດເຈົ້າຂອງຢູ່ດຽວນີ້ ຈັ່ງແມ່ນບໍ່ລອບຄອບເນາະພີ່ນ້ອງ. ຈັ່ງໃດກະສູ້ເນາະ ຈາກກຳລັງມີກຳລັງໃຈວ່າ ກຳລັງເຮັງໃສ່ມື້ວັນເກີດ ກຳລັງດີໃຈວ່າຊິໄດ້ອອກມານອນເຝົ້າໝູພີ່ນ້ອງ. ບ່າວອ້ອຍດີໃຈເດ້ວ່າຊິໄດ້ເຝົ້າໝູ ວ່າແລ້ວອອກມາບັດໝູຕາຍໂຕໜຶ່ງ ເບິດກຳລັງໃຈໄປເຝົ້າໝູເລີຍ. ແມ່ເພິ່ນກະຫ່ວງລູກເພິ່ນເດ້ ຊື່ນາງເຮັງໆ ພີ່ນ້ອງ ເຮັງໆ ສົມຊື່ເພິ່ນນັ້ນລະ ເຮັງສົມຊື່ເພິ່ນຢູ່ພີ່ນ້ອງ. ອັນນີ້ເປັນລອບທີສາມເນາະ ທີ່ຢູ່ນຳເຮົາ. ອັນນີ້ຊື້ໝູມານຳເຂົາເຈົ້າພີ່ນ້ອງ ຊື້ມາໃຫຍ່ແລ້ວເດ້ນີ້ ມັນໄດ້ລູກສອງເທື່ອແລ້ວ ຢູ່ນຳເຂົາເຈົ້າກະ ຊື້ມາ 12,000 ນາງເຮັງໆ ບ່າວອ້ອຍມາຕັ້ງຊື່ໃຫ້ໃໝ່ ຊື່ນາງເຮັງໆ. ຢູ່ນຳເຂົາເຈົ້ານະໄດ້ລູກສອງເທື່ອ ແມ່ຫົວຊາວນະໄດ້ 10 ແມ່ ລອບທີສອງນະໄດ້ 11 ຢູ່ນຳເຂົາເຈົ້າ. ມາຢູ່ນຳບ່າວອ້ອຍນີ້ຫາກະໄດ້ລູກສາມເທື່ອນີ້ພີ່ນ້ອງ ໄດ້ 11 ສອງເທື່ອ ແລ້ວກະລອບທີສາມນີ້ໄດ້ແປດເນາະ. ເປັນນຳມົດລູກເພິ່ນບໍ່ຄ່ອຍດີຫັ້ນແຫຼະ ບ່າວອ້ອຍສີດຢາປົວໄປຫັ້ນລະ ຕາມທີ່ເຫັນຕາມທີ່ຄລິບບ່າວອ້ອຍລົງຕະຫຼອດພີ່ນ້ອງ. ໝູໂຕນີ້ນະ ກວ່າຊິໄດ້ລູກໝູນີ້ ບ່າວອ້ອຍໃຊ້ເວລາເກືອບ 2 ເດືອນ ສົມເພິ່ນນະຈັ່ງໄດ້ຕິດ. ລອບແລກກະເປັນມົດລູກບໍ່ດີເນາະ ສົມບໍ່ຕິດ ແລ້ວເອົາໄປໃຫ້ເຂົາເຈົ້າປົວໃຫ້ ແລ້ວບາດນີ້ເຂົາເຈົ້າປົວໃຫ້ແລ້ວມາສົມເນາະ ສົມແລ້ວເພິ່ນວ່າ ສົມແລ້ວປຸບ ມື້ຮືໄປຮັບເພິ່ນມາບ້ານ ມາບ້ານພັດເປັນປອດ ປອດຂຶ້ນ ຫາຍໃຈພະງາບພະງາບ ແລ້ວກະບໍ່ຕິດ. ບາດນີ້ລອບທີສອງ ເຊົາເປັນປອດແລ້ວ ເອົາໄປສົມ ໄປສົມກະບໍ່ຕິດອີກພີ່ນ້ອງ. ນີ້ຄືບັນຫາແມ່ພັນ ບໍ່ຕິດ. ບາດນີ້ບ່າວອ້ອຍມາປົວເອງ ບາດນີ້ບໍ່ໄດ້ເອົາໄປໃຫ້ເຂົາເຈົ້າປົວໃຫ້ເນາະ ກະເລີຍລອງປົວເອງເບິ່ງຊະ. ບາດນີ້ຕິດແລ້ວມາໄດ້ລູກແປດໂຕນີ້ເດ້ພີ່ນ້ອງ. ມົດລູກເພິ່ນບໍ່ຢາກດີປານໃດເນາະ ກະເລີຍໄດ້ແຕ່ແປດ ຖືວ່າເຮັງເດ້. ບ່າວອ້ອຍນີ້ບໍ່ຕິພີ່ນ້ອງ ໄດ້ໜ້ອຍໄດ້ຫຼາຍສ່ຳໃດກະ ຄັນຫຼັກເຈັດໂຕຂຶ້ນໄປນີ້ຖືວ່າເຮັງເນາະ. ຊາວລ້ຽງໝູນຳກັນຊິຮູ້ວ່າ ຄັນຫຼັກເຈັດຂຶ້ນໄປນີ້ຖືວ່າເຮັງເນາະ. ຄັນຫຼັກຫ້າຫຼັກສີ່ລົງມານີ້ຖືວ່າແບບໜ້ອຍເນາະພີ່ນ້ອງ. ຄັນຫຼັກເຈັດຫຼັກແປດຂຶ້ນໄປນີ້ຖືວ່າເຮັງໂລດ ເພາະວ່າລູກໝູນີ້ ຄັນເຮົາໄລ່ຫຼັກເຈັດຂຶ້ນໄປນີ້ ເຮົາຂາຍເຮົາກະຊິໄດ້ກຳໄລຢູ່ເນາະ. ຄັນຫຼັກສີ່ລົງມານີ້ ຄັນເຮົາຂາຍລູກໝູນີ້ບໍ່ຢາກຄຸ້ມນະພີ່ນ້ອງ ກຳໄລ. ເພິ່ນຢາກຮ້າຍພີ່ນ້ອງ ເພິ່ນບໍ່ຢາກຮ້າຍໝູຕົກທາງກາງ ເພິ່ນບໍ່ຢາກໃຫ້ໃກ້ເດ້. ບໍ່ໄດ້ຖືກກັນເດ້ພີ່ນ້ອງ ໝູໂຕນັ້ນນະຖືກເພິ່ນຢູ່ ແຕ່ເພິ່ນບໍ່ຖືກເພິ່ນເດ້. ເວລາເພິ່ນໄດ້ລູກເພິ່ນຫວງເບິດເດ້ ອີ່ຫຍັງກະບໍ່ໃຫ້ເຂົ້າໃກ້ ແຕ່ວ່າມັນບໍ່ຮ້າຍຜູ້ເຈົ້າພີ່ນ້ອງເນາະ. ກຳລັງນອນເລີຍ ອຸ່ນບໍ່ລູກ? ນອນ ນອນເຮັງໆ ນອນ ຈັກໜ້ອຍພໍ່ຊິເອົາລູກໄປໃຫ້. ນອນລູກນອນ. ສະຫຼຸບໝູບ່າວອອຍກະຄອດກະມີໂຕດຽວພີ່ນ້ອງ. ໂຕນັ້ນຫາກະຊິມານ ຫາກະຊິໄດ້ເກືອບເດືອນ ນີ້ອີກປະມານ 5 ມື້ກໍຮອດເດືອນພີ່ນ້ອງ. ມາໝູໂຕນີ້ ໝູໂຕນັ້ນກໍຍັງອີກປະມານ 7-8 ມື້ ຈັ່ງຊິຮູ້ວ່າ ຈັ່ງຊິຮອດເດືອນເນາະ ຈັ່ງຊິຮູ້ວ່າຕິດບໍ່ຕິດນະພີ່ນ້ອງ. ໂຕນີ້ນະໜ້າຊິຕິດແລ້ວເນາະ ແຕ່ວ່າຍັງບໍ່ຮອດເດືອນອາຍຸຄັນ ອີກ 5 ມື້. ໂຕນັ້ນນີ້ຍັງອີກປະມານ 8-9 ມື້ ຈັ່ງຊິຮູ້ວ່າຕິດ ແລ້ວກໍຊິຮູ້ວ່າໄດ້ຈັກມື້ເນາະ ມານ. ຄອດກໍມີໂຕນີ້ ຄອດກ່ອນໝູ່. ແລ້ວກໍມາເບິ່ງຄອກນີ້ພີ່ນ້ອງ. ນີ້ນາງມີຕັງໝູອີ່ແມ່ ຫາກະຂາຍລູກເພິ່ນໄປ. ອັນນີ້ມານໄດ້ 2 ເດືອນກວ່າແລ້ວພີ່ນ້ອງ. ລອບທີສອງ ໝູທີ່ຊິຄອດກໍຄືໂຕນີ້ ນາງມີຕັງນີ້ ເພາະວ່າເພິ່ນມານໄດ້ 2 ເດືອນກວ່າແລ້ວ. ແລ້ວກໍນາງມາລວຍພີ່ນ້ອງ ໝູບ່າວອອຍມີແມ່ພັນຫ້າໂຕເນາະ. ນາງມາລວຍນະແທ້ງ ລໍຂຶ້ນລອບນີ້ຈັ່ງຊິໄດ້ໄປສົມ. ບ່າວອອຍກໍສີດປົວຄືກັນຫັ້ນລະ ອັນນີ້ກໍປົວເອງ ບໍ່ໄດ້ໄປໃຫ້ເຂົາເຈົ້າປົວດອກ ປົວເອງເລີຍ. ນີ້ແຫຼະພີ່ນ້ອງ ເພາະວ່າເວລາເອົາໄປໃຫ້ເຂົາປົວນີ້ກໍສະບາຍຢ່າງ ດີຢ່າງພີ່ນ້ອງ. ສະບາຍໜຶ່ງກໍຄືແບບລາວປົວໃຫ້ແລ້ວນະ ໃຫ້ລາວສົມໃຫ້ເລີຍເດ້ ກໍສະບາຍແບບບ່າວອອຍບໍ່ໄດ້ຍາກຍໍຫຼາຍເທື່ອວ່າຊັ້ນຊະ. ແຕ່ວ່າເຮົາກໍໃຊ້ເງິນຈ້າງລາວຈັ່ງຊີ້ນະ ກໍສະບາຍອີກແບບໜຶ່ງເນາະ. ບ່າວອອຍປົວເອງກໍຄືຊິຍາກ ປົວແລ້ວແລ້ວກໍຍາກຍໍໄປສົມອີກຫັ້ນເດ້ ກໍຍາກອີກແບບນັ້ນເນາະ. ແລ້ວແຕ່ສະດວກວ່າຊັ້ນຊະເນາະ. ຄັນເອົາເງິນໃຫ້ລາວກໍຄືຈົບ ກໍສະບາຍ ບໍ່ຍາກຍໍຫຼາຍເທື່ອ. ບ່າວອອຍກໍເລີຍເລືອກຊິປົວເອງຊະ ຍາກຍໍກໍຫຍ້າມັນວ່າ ເພາະວ່າເອົາໄປໃຫ້ເຂົາເຈົ້າປົວກໍແບບ ເຮົາກໍຕ້ອງເອົາຮຳເອົາອີ່ຫຍັງໄປໃຫ້ເຂົາເຈົ້າອີກເດ້ພີ່ນ້ອງ. ບ່າວອອຍກໍຍາກເລື່ອງເອົາຮຳເອົາຫຍັງໄປໃຫ້ເຂົາເຈົ້າ ຂີ້ຄ້ານເອົາໄປຈັ່ງຊີ້ນະ ປົວເອງຊະເນາະ. ເຮົາເມື່ອຍຍໍໄປສົມກໍຢ່າມັນວ່າ. ນີ້ແຫຼະສາເຫດທີ່ເປັນຫຍັງບ່າວອອຍຈັ່ງແບບສົມເອງວ່າຊັ້ນ ບໍ່ແມ່ນ ປົວເອງວ່າຊັ້ນຊະ ຫຼືວ່າໃຫ້ເຂົາເຈົ້າປົວຈັ່ງຊີ້ນະພີ່ນ້ອງ. ບາງຄົນວ່າ ບ່າວອອຍປົວໝູບໍ່ເປັນບໍ່ ຫຼືຫຍັງ ຄືໄປໃຫ້ເຂົາປົວຈັ່ງຊີ້ນະ. ບ່າວອອຍກໍປົວເປັນຢູ່ພີ່ນ້ອງ ແຕ່ວ່າບາງເທື່ອກໍສະຖານະການມັນ ຊິວ່າແນວ ຂີ້ຄ້ານວ່າຊັ້ນຊະ ຂີ້ຄ້ານເນາະ ຂີ້ຄ້ານປົວ ຂີ້ຄ້ານອັນນັ້ນ ຍໍໄປສົມຫຼາຍເທື່ອຈັ່ງຊີ້ນະເນາະ ກໍເລີຍວ່າຈ້າງເຂົາເຈົ້າຊະ. ແຕ່ວ່າຊ່ວງທີ່ບ່າວອອຍວ່າງວຽກ ຫຼືວ່າບໍ່ມີວຽກຫຍັງສຳຄັນ ກໍຊິປົວເອງແນວນີ້ແຫຼະພີ່ນ້ອງ ຍໍໄປເອງເນາະ. ຄັນມື້ໃດຍາກວຽກຫຼືຫຍັງ ຈັ່ງໃຫ້ເຂົາເຈົ້າປົວໃຫ້ເນາະ. ສະຫຼຸບແມ່ພັນຫ້າໂຕກໍມີແຕ່ໂຕມານພີ່ນ້ອງ ມີນາງມາລວຍແຫຼະ ບໍ່ທັນມານ ຍັງລໍໄປສົມເນາະ. ຖ້າລຸ້ນອີກວ່າຊິຕິດບໍ່ຕິດອີກພີ່ນ້ອງ ນີ້ແຫຼະເນາະ. ບ່າວອອຍວ່າເມື່ອຍພີ່ນ້ອງ ບໍ່ຮູ້ວ່າພີ່ນ້ອງເຄີຍລ້ຽງໝູແມ່ພັນບໍ່ພີ່ນ້ອງ? ລ້ຽງໝູແມ່ພັນກັບລ້ຽງໝູຂຸນ ພີ່ນ້ອງວ່າອັນໃດເມື່ອຍກວ່າກັນເນາະ? ຄອມເມັນມາພີ່ນ້ອງ ຜູ້ໃດເຄີຍລ້ຽງໝູເນາະ. ແຕ່ສຳລັບບ່າວອອຍວ່າລ້ຽງແມ່ພັນນີ້ເມື່ອຍ ເພາະວ່າເຮົາເປັນອີ່ຫຍັງທີ່ແບບບໍ່ຮູ້ເລີຍວ່າໝູມັນຊິໄດ້ຈັກໂຕ ບໍ່ຮູ້ເລີຍວ່າໝູເຮົາມັນຊິມົດລູກດີບໍ່ດີຈັ່ງຊີ້ນະ ຫຼືມັນຊິໄດ້ຈັກໂຕ ມັນລຸ້ນຫຼາຍເດ້ງໂພດເນາະ. ບໍ່ຄືໝູຂຸນເດ້ ໝູຂຸນນີ້ລຸ້ນເອົາແຕ່ລາຄາຢ່າງດຽວແໝ. ເພາະວ່າໝູຂຸນບໍ່ໄດ້ມີຫຍັງຍາກ ບໍ່ໄດ້ດູແລຍາກແໝ ມັນດູແລແຕ່ແບບງ່າຍໆ ມີແຕ່ເລື່ອງການດູແລກໍສີດຢາບຳລຸງ ສີດຢາຖ່າຍທ້ອງ ບໍ່ໃຫ້ເຈັບ ບໍ່ໃຫ້ປ່ວຍ ບໍ່ໃຫ້ໄຂ້ເທົ່ານັ້ນ ມັນບໍ່ໄດ້ຍາກ. ແມ່ພັນນີ້ຍາກແຮງ ສຳລັບບ່າວອອຍວ່າຍາກເນາະ. ຖ້າໃຫ້ເລືອກກໍເລືອກໝູຂຸນງ່າຍກວ່າ ເຂົາວ່າເລື່ອງລ້ຽງງ່າຍເນາະ. ນີ້ແຫຼະພີ່ນ້ອງ ເຝົ້າກັນຢູ່ນີ້ແຫຼະ. ອີກ 4 ມື້ພີ່ນ້ອງ ຈັ່ງຊິລົງທາດເຫຼັກເນາະ. ບ່າວອອຍຈັ່ງຊິສີດທາດເຫຼັກໃຫ້ອີກ 4 ມື້ເນາະ 4 ມື້ສີດທາດເຫຼັກໃຫ້. ລາງຄົນເຂົາກໍສີດສອງເທື່ອ ສີດ 4 ມື້ສີດເທື່ອໜຶ່ງ ແລ້ວກໍຮອດ 7 ມື້ກໍສີດອີກເທື່ອໜຶ່ງເດ້. ບາງຄົນເຂົາສີດສອງເທື່ອເນາະ ແລ້ວແຕ່ຜູ້ ແລ້ວແຕ່ສູດວ່າຊັ້ນຊະພີ່ນ້ອງ ແຕ່ວ່າສີດຈັ່ງໃດກໍໄດ້ເນາະ ແລ້ວແຕ່ຜູ້ມັກຊະ ແລ້ວແຕ່ຜູ້ລ້ຽງເນາະ. ສ່ວນໂຕບ່າວອອຍນີ້ກໍສີດເທື່ອດຽວເນາະ ສີດຕອນອາຍຸ 4 ມື້ ແລ້ວກໍຈົບເລີຍເນາະ. ແລ້ວເຮົາກໍເບິ່ງໝູເຮົາຫັ້ນລະ ຖ້າເກີດມັນບໍ່ອ້ວນຂຶ້ນຫຼືຫຍັງ ກໍຈັ່ງສີດທາດເຫຼັກໃຫ້ອີກກໍໄດ້ເນາະພີ່ນ້ອງ ເບິ່ງຕາມສະຖານະການ ສຳລັບບ່າວອອຍເດ້ ແຕ່ຜູ້ອື່ນບໍ່ຮູ້ພີ່ນ້ອງ. ແຕ່ວ່າສ່ວນຫຼາຍບ່າວອອຍສີດເທື່ອດຽວ ແລ້ວກໍມັນຕຸ້ຍຂຶ້ນ ຕຸ້ຍຂຶ້ນ ແລ້ວກໍມັນເບັງຂຶ້ນ ແລ້ວກໍບໍ່ໄດ້ສີດລຳເລີຍເນາະ. ລາງຄົນເຂົາກໍຕຸ້ຍບໍ່ຕຸ້ຍ ເຂົາກໍຕຸ້ຍຂຶ້ນ ເຂົາກໍສີດສອງເຂັມເລີຍເນາະ. ອັນນີ້ທີ່ຮູ້ມາ ຖາມແຕ່ລະຟາມມາຕັ້ງແຕ່ສະໄໝລ້ຽງໃໝ່ເນາະ ບາງຄົນເຂົາກໍສີດສອງເຂັມ ຄົນກໍສີດເຂັມດຽວເນາະ. ລ້ຽງໝູກໍບໍ່ມີຫຍັງຕາຍໂຕດອກພີ່ນ້ອງ ບາງຄົນກໍເຮັດແນວໜຶ່ງ ບາງຄົນກໍເຮັດແນວໜຶ່ງນະ ເລືອກເອົາວ່າຊິໃຊ້ແບບໃດ. ທີ່ຮູ້ນີ້ກໍຮູ້ວ່າສອງເຂັມບໍ່ເຂັມນີ້ກໍຖາມຜູ້ນັ້ນຜູ້ນີ້ພີ່ນ້ອງ ບ່າວອອຍກໍສຶກສາມາຫຼາຍຢູ່ ແລ້ວກໍມາເລືອກໃຊ້ຂອງເຈົ້າຂອງເນາະ. ບ່າວອອຍກໍບໍ່ໄດ້ເກັ່ງ ບໍ່ໄດ້ອີ່ຫຍັງເນາະພີ່ນ້ອງ. ໝູເຖິກກໍຈັກໄດ້ຈັກໂຕກໍບໍ່ໄດ້ນັບເລີຍ. ໝູແມ່ນີ້ນະ ໝູເຖິກຫຼາຍກວ່າໝູແມ່ພີ່ນ້ອງ ສ່ວນຫຼາຍມັນອອກແຕ່ລະລອບເນາະ. ອັນນີ້ກໍໝູເຖິກ ໝູເຖິກ ໝູແມ່ບໍ່ ສອງສາມໂຕນີ້ແຫຼະ. ລອບນີ້ບາງເທື່ອກໍຊິຕອນຫຳເອງພີ່ນ້ອງ ບາງເທື່ອກໍຊິໃຫ້ເຂົາມາຕອນໃຫ້ ເພາະວ່າບ່າວອອຍຍັງບໍ່ທັນຊຳນານປານໃດເດ້. ຕອນໄດ້ຢູ່ ແຕ່ວ່າຍັງບໍ່ຊຳນານປານໃດ ເຮົາເປັນຄົນແພງສັດຫັ້ນນະພີ່ນ້ອງ ແລ້ວເຮົາກໍບໍ່ຢາກໃຫ້ມັນເຈັບ ບໍ່ຢາກໃຫ້ມັນເຈັບເຫິງວ່າຊັ້ນຊະ. ຄືບັດຈຳເປັນອີ່ຫຼີ ບ່າວອອຍກໍຕອນເອງໄດ້ພີ່ນ້ອງເນາະ. ຖາມວ່າຕອນໄດ້ບໍ່? ຕອນໄດ້ພີ່ນ້ອງ ແຕ່ວ່າບ່າວອອຍບໍ່ຢາກຕອນ ແລ້ວກໍມັນບໍ່ມີຜູ້ຈັບໃຫ້. ຄັນແມ່ນມີກົງໜີບໝູໄວ້ແລ້ວຕອນນະ ຊິງ່າຍຢູ່. ເຫັນໃນຄລິບເຂົາເຈົ້າຂາຍຢູ່. ອັນນີ້ສາວລອຍເພິ່ນກໍບໍ່ຢາກຈັບເດ້. ຄັນມີຜູ້ຈັບໃຫ້ມັນແປັບດຽວພີ່ນ້ອງ ບໍ່ໄດ້ຍາກ ປາດໆ ແລ້ວກໍບີບອອກ ບີບອອກ ສະບາຍ. ລາງຄົນເຂົາກໍແບບໝູຄອດໃໝ່ໄດ້ມື້ໜຶ່ງສອງມື້ ເຂົາກໍຕອນແລ້ວ ມັນຈັ່ງອອກງ່າຍອອກໄວ ແຖມແຜເຊົາໄວ. ຄັນເຮົາປະໄວ້ເຫິງເທົ່າໃດແຮງກໍຕອນຍາກເນາະ. ແຕ່ວ່າບ່າວອອຍສ່ວນຫຼາຍກໍ 6 ມື້ 7 ມື້ ບ່າວອອຍກໍຕອນແລ້ວ ຖ້າ 6 ມື້ 7 ມື້ກໍຕອນເນາະ. ບາງເທື່ອກໍຊິຕອນເອງພີ່ນ້ອງ. ບ່າວອອຍກໍເຄີຍຕອນໝູມາສອງເທື່ອເນາະ ຕັ້ງແຕ່ລ້ຽງມາ ຕອນເອງ ເຄີຍຕອນສອງເທື່ອ ຕອນໄດ້ຢູ່ ແຕ່ວ່າບໍ່ໄວຫັ້ນນະ ເວົ້າງ່າຍຊະພີ່ນ້ອງ ບໍ່ໄວ ໃຊ້ເວລາໜ້ອຍໜຶ່ງ ກວ່າຊິແລ້ວເຈັດແປດໂຕ. ຕອນຫຳກໍບໍ່ແມ່ນງ່າຍເດ້ ຢ່າຄືວ່າງ່າຍຢູ່ ແຕ່ວ່າຄັນເຮົາຕອນແບບອັນນັ້ນນະພີ່ນ້ອງ ຕອນບໍ່ເປັນນີ້ກໍມີຄວາມສ່ຽງອີກເດ້ເນາະ. ນີ້ແຫຼະພີ່ນ້ອງ ບ່ອນນອນບ່າວອອຍ ບ່ອນນອນ ເມຍມາສົ່ງຜ້າຫົ່ມໃຫ້ ແລ້ວກໍເມືອສົ່ງເມຍຕໍ່ອີກ. ສາວລອຍຢ້ານຜີ. ນີ້ແຫຼະພີ່ນ້ອງ ນອນຫຼັບຝັນດີເດີບາດນີ້ ມີແຕ່ແນວເຮັງໆເນາະ. ວັນເກີດປີນີ້ກະມີຄວາມສຸກຫຼາຍພີ່ນ້ອງ ເພາະວ່າໄດ້ຂອງຂວັນກໍຄືໝູເນາະ. ແລ້ວກະຈັ່ງໃດກໍຂໍຂອບຄຸນ FC ທຸກໆຄົນເດີ ທີ່ອວຍພອນວັນເກີດໃຫ້ບ່າວອອຍເນາະ ທີ່ຄອມເມັນອວຍພອນວັນເກີດໃຫ້ເນາະ. ບ່າວອອຍດີໃຈແຮງເດ້. ແລ້ວກໍຂໍຂອບຄຸນ FC ທີ່ຄອຍຕິດຕາມ ແລ້ວກໍຄອຍຊັບພອດກັນຕະຫຼອດມາເດີພີ່ນ້ອງເນາະ. ດຽວບ່າວອອຍກໍຊິເອົາໝູກິນນົມ ແລ້ວກໍຊິນອນເນາະ. ນອນກໍກິນນົມ 2 ຊົ່ວໂມງໃຫ້ກິນເທື່ອໜຶ່ງພີ່ນ້ອງໝູ. ແຕ່ວ່າບໍ່ຮອດ 2 ຊົ່ວໂມງດອກ ບາງເທື່ອກໍຊົ່ວໂມງກວ່າເນາະ ເອົາໝູກິນນົມເທື່ອໜຶ່ງ. ບ່າວອອຍກໍຊິຕັ້ງນາລິກາປຸກໄວ້ 2 ຊົ່ວໂມງຈັ່ງລຸກເທື່ອໜຶ່ງ ຫຼືວ່າມັນຮ້ອງເນາະ. ອັນນີ້ເປັນຄືນແລກພີ່ນ້ອງ ສູ້ໆເນາະ ຫຼັງຈາກບໍ່ໄດ້ເຝົ້າໝູມາຫຼາຍເດືອນ ເພາະວ່າໝູເພິ່ນຊິໄດ້ລູກເທື່ອໜຶ່ງກໍ 4 ເດືອນພຸ້ນເດ້ພີ່ນ້ອງ. ອັນໝູເຮົາມັນບໍ່ຫຼາຍນະ ຄັນແມ່ນວ່າໄດ້ເຝົ້າໝູຕະຫຼອດ ຫຼືວ່າໄດ້ຕັດແຂ້ວຕັດຫາງມັນຕະຫຼອດນີ້ ບ່າວອອຍແຮ່ງຊິໄວເດ້ພີ່ນ້ອງ. ແຮ່ງຊິຊຽນ ແຮ່ງກະໜີບປັບໜີບປັບຫັ້ນນະ ມືເຮົາມັນນິ່ງເດ້. ອັນນີ້ຍັງວ່າເຫິງ ເພິ່ນຊິໄດ້ຕັດແຂ້ວຕັດຫາງ ຕັດສະດືໝູ. ຄັນເຮົາເຮັດຕະຫຼອດນີ້ມັນກະໄວເນາະ ຄືໝໍເວົ້າຫັ້ນແຫຼະ ຄືໝໍແພດໝໍເຂົາມານັ້ນນີ້ ເຂົາຮູ້ແຕ່ການເຮັດ ແຕ່ເຂົາເຮັດບໍ່ໄວເທົ່າຜູ້ລ້ຽງ ຜູ້ຢູ່ ຜູ້ເຮັດຊຳນານເນາະ. ເຂົາເຮັດແຮ່ງເຮັດຕະຫຼອດ ແຮ່ງດຸ ແຮ່ງໄວ. ໜາວໆກໍຊິອອກໄປຜິງໄຟບ່ອນນັ້ນແຫຼະພີ່ນ້ອງ ກອງໄຟບ່າວອອຍດັງໄວ້ນັ້ນເນາະ ດັງໄວ້ເພາະມັນອຸ່ນ ເພາະມັນອຸ່ນໃນຄອກເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ບ່າວອອຍແດ່ເດີເນາະ. ໄປແລ້ວ ສະບາຍດີ ຕາຊິຫຼັບແລ້ວ ຄືນແລກພີ່ນ້ອງ. ຖ້າເບິ່ງວ່າຊິຈົບຈັກຄືນ.